سلام متعنا هبلي دحين تصنيحكم زخبركم تملكتنا نسعز بلنا حبريتا سبورت حزنا قربنا لنا سنة مكتسال فلما حبريتا شامبيونا وردر سجنات أتليتكس سلطنت أتليتات ناب عبيت سجانات كحرية بري زخفت مخان تجليتو الشامبيونا زي أب كتما ماجوي كاد كم زلو زفلتيو نتبت أبرهان بينا تجاوز زفورو كم سبق قربوي أب عصر شامبيونا سلطنتي سجنات بروجكتن غانتاتن أتليتكس تجرايز تعوتو أتليتات غانتا مسفن إندستريال إنجينيرينغن فابريكا مسوبو سيمنتون ترانس إثيوبيان كبرم مبراتو سمرت برهن إفريم مولن بدرجة هاجرن عالم بولس وصيت ممزجاب كم سرحي زاربو كاد عمت هذا الموضوع ودرس بدم جرها حبونا تسفات سنة خاص نخل نجرح خانتو تجارك إنها مزعن تدرس تتزح يدل أوقات علي بدم بصراحة كوز بلعلي بمسرح حمتن تواقع نحواتي أو عالم درجة كرأي الدلي بدم مكسر حياة كرأي أولاد ما تسفى يكبر. إذا كازو الدرزي كان إيش جميل كان عاوين مسجار بتعمي عرس من سون حدر الكايب تعمل تسهل الدرنير. تي أب كتما مايج أو زكاير زول ودر سلطنتي أتليتات نبع بيت جانتات كحرة يعدل زخفت يوزبالو دما أسلطاني بروجكت أتليتيكس كفلة كتما حاولتي بلاي دسالين أسلطاني جانتا مسفن إندستريال إنجينيرينغ برها تحركن يوم. زي ودر زي عاوي تروح إلى اللو. مهناتو سي ثم أتليتات زيهم سجنات يوم بروجكت يوم سلزي لا كلابات عدلهم نريلو كمرطلو لا كلابات حقيفهم هيوتهم غيرلو بوغيرهم دما يا عدم هاغرهم لو كله بايتاي لفتر لله فلاين ورداتات ناب كلبنا ميتاي عقمم ناسفح ورداتات نتغوتغوتو لمصلو لتግራይ ውን አትሌቲክስ ትግራይ ውን በጣም ተዳክም ስለነበረ ከመላዓለ ኮይኑ የገልግሉሎ ማለት እዩ በዓለሙያ ቴክኒክ ፌዴሬሽን አትሌቲክስ ትግራይ ጌታቸው ማሞ ውድድር ተካቲ አትሌታት ካብ ምፍራይ በተወሳኺ ተመጋጋባይ ዝኾነ ስርዓተ ስልጠናን ውድድርን ንምፍጣር ዓቢ ግደ ዘበርክት እዩ ይብል እዚ ዝዋና ዓለሞ ዓመት ሙሉ ሰልጢኖም አበይ ደረጃ ከም ዘለዎም ብቕዓቶም መፈተሽ እዩ ካላይ እንደገና ናብ ክለባት ናማሰልጠያ ማእከል አትይሉ በሳርሳይ ደረጃና በሀገር ብርኪ ኣብ 2018 ዝካየድ ናይ ምዘና ውድድር ክሎም ዝዋዳደሩ መድረኽ እዩ ስፖርት መሰረት ሰላምን ሓድነትና ብምዃኑ ወረዳ እንዳመኾኒ ከምዚኦም ዝበሉ ውድድራት ምትንጋድ ተጠናኺሩ ከም ዝቕፅል ኣመሓዳሪ ወረዳ እንዳመኾኒ ኣይተሓየሎም ረዳ ይገልጹ ሰላም ወሳኒ እዩ ሓድነት ወሳኒ እዩ ሓድነትና ሓሊና ሰላምና ሂድና ንቅድሚት ያውቲ ዘሎ ሁኔታት በስፖርት ቢልና ሰላም ክረጋገጽ ዝኽለሉ ሁኔታት ክፍጠር ናይ ሁሉ ጻዕሪ ከድል እዩ ማለት እዩ ኣብዛ ዓመት ዝተፈላለዩ ውድድራት ምክያዱ ዝገልጻ ኮሚሽነር ኮሚሽን ስፖርት ትግራይ መብራት ሃፍቱ ብሉጻት ስፖርተኛታት ንምፍራይ ዝተጀመረ ስራሕ ተጠናኺሩ ክቕጽል እዩ ይብላ ፕሮጀክታትን ናይ ክለባትን ውድድር ተተካእታ ምፍራይ ዓውይ ግደ ስለ ዘለዎ እዚ ውድድር እዚ ካብቲ ካልእ ውድድራት ብዝበለጸ كم كوميشن سبورتون ورداتاتون تخرج بنالو كنصرح لزجباء ناي وددريو مالتيو سلازي قصالي طرح بروجكتن بكلواتن كبقع زي خونس ابنا كيديس اتليتكس ناي هصاونتا اتليتكسون تخرج توهيو كم كوميشن كم ورداتات كنصرح له يجباء عصراي وددر شامبيونا سلطنتي سجنات بروجكتن غانتاتن اتليتكس تግራይ 19 ወረዳታትን ማእኸል መሰልጠኒ አትሌቲክስ ማይጨው ሓዊሱ 6 ጋንታታትን በሐፈሻ 690 ተሳተፍቲ አትሌታት ውድድሮም የካይድለው ካብ ዛዕባ እዚ ከይወፃና ኣብ ከተማ ማይጨው ዝካየድ ዘሎ 10 ሻምፒዮና ውድድር ሰገናት ሰልጠንት ፕሮጀክትን ጋንታትን አትሌቲክስ ትግራይ ዝተፈላለዩ ውድድራት ብምትነጋድ ይቀጽላሉ ዕለት ሐሙስ በደቀ ተባዕትዮ 10000 ሜትሮ ፍጻመ ጋንታት ኣብ ዝተኻየደ ውድድር ገብረ ኪሮስን ሰመረ ሞላን ካብ ጋንታ መስፈን ኢንዱስትሪያል ኢንጂነሪንግ ቀዳማይን ካልኣይን ደረጃ መሓዝን ትዕወቱ ሓጎስ ገብረ መስቀል ድማ ካብ ጋንታ ፖሊስ ትግራይ ዋልታ ሳልሳይ ደረጃ ሒዙ ብ100 ሜትሮ ደቂ ኣንስትዮ ማህሌት ብርሃ ካብ ኣጽቢ እንዳስላሰ ማህሌት ኪዳነ ካብ ሽረ እንዳስላሰ ደሊና ገብረ መድህን ካብ ኣጽቢ እንዳስላሰ በቀደም ሰዓበን ካብ ቀደም ያክሳብ ሳልሳይ ደረጃ መሓዝ ውድድርን ሳሲመን በተመሳሳሊ በደቀ ተባዕትዮ ፕሮጀክታት 100 ሜትሮ ሚካኤል ገብረ ህይወት ግርማይ ካሕሳይን ምስጋና ተኽለን ሰለስቲኦም ካብ ከተማ ውቅሮ ተዓዊቶም በ3000 ሜትሮ ጋንታ ደቂ አንስትዮ ብርሃን ሓጎስ ካብ ጋንታ ስራሕቲ ንግዱ ጉና ቀዳሜቲ ሃይማኖት በርሀ ካብ መስፈል ኢንዱስትሪያል ኢንጂነሪንግ ካልእቲ ገዛይታ ብርሃ ድማ ብውልቀ ሳልሰይቲ ብምዃን ውድድርን ዛዚመን ክብል ኣብቲ ቦታ ዝርከብ መሳርሕትና ብርሃን ነብይና ጸብጺብሎ
ኣብ መጻ ውድድር ዓመት ፕሪምየር ሊግ ኢትዮጵያ ናይ ውድድር ቅርጺ ለውጢ ክግበር ይክብል ፌደሬሽን ኩዕሶ እግሪ ኢትዮጵያ ኣፍሊጡ ኣብ ዋናው ጉዳያት ተዲህቡ ጋዜጣዊ መግለጺ ዝሃበት ፌደሬሽን እቶም ኣብ ቀረባ እዋን ኣብቲ ሊግ መልኪቶም ዝተመሓላለፉ ውሳነታት ካብ ዝኾነ ይኹን ጽዕንቶ ወጻኢ ምዃኖምን ንዝኾነ ኣካል ንምጥቃም ወይ ድማ ንምጉዳእ ከም ዝኾኑ ፕሬዚደንት እቲ ፌደሬሽን ኣይተ ኢሳያስ ጀራ ገሊጾም እቲ ፌደሬሽን መጻ ውድድር ዓመት በዝሒ ጋንታት ናብ 20 ከም ዘዕበየን ኣብዚ ዓመት ዝወርዳ ጋንታት ድማ ኣብ ዘለዎ ክቕጽላ ምውሳኑ ዝዝከር እዩ እቲ ኣብ ልዕሊ ጋንታት ተጀሚሩ ዘሎ ምጽራይ ከም ዝቕጽል ዘፍለጠ እቲ ፌደሬሽን ኣብ መጻኢ ውድድር ዓመት ፕሪምየር ሊግ ኢትዮጵያ ድማ ናይ ውድድር ቅርጺ ከም ዝገብር ፍንጭ ሂቡሎ እቶም ግጥማት ካብ ውስናት ሜዳታት ወጽኦም ጋንታት ኣብ ዝሓሪኦም ሜዳታት ንምክያድ ትልሚ ከም ዘሎ ድማ እቲ ዝወጽ ሓበሬታ ይመለኸት ዓመታዊ ውድድራት ስፖርት ተጋሩ ኣብ ስዊዘርላንድ 17 ሐምለ 2017 ዓ.ም ከም ጅምር ተሓቢሩ በብዓመቱ እናተኻይደ ዝመጸ እዚ ናይ ኩዕሶ እግሪ ውድድር ኣብዚ ዓመት ን5 ግዜ ክካየድ ኣብዚ ዓመት ድማ ኣብ ሃገረ ስዊዘርላንድ ከተማ በርን ዝካየድ ኮይኑ 17 ሐምለ 2017 ዓ.ም ጀሚሩ ንተኸታተልቲ 3 መዓልታት ክቕጽል እዩ ኣውሮፓ ዝርከቡ ተጋሩ ዲያስፖራ ንምትእኻብን ሓቢሮም ማሕበራዊ ርክቦም ንምጥንኻርን ዝዓለመ ውድድር ኣብዚ ዓመት ኣብ 6 ሃገራት ኣውሮፓ ዝርከቡ ተጻወትቲ ኩዕሶ እግሪ ተሳተፍቲ ክኾኑ እዮም ኣብ ሃገራት ጀርመን ፈረንሳይ ሆላንድ ቤልጅየም ስዊዘርላንድ ሉክዘምበርግ ዝርከቡ ተጋሩ ኣብ ውድድር ከም ዝሳተፉ እውን ንምፍላጥ ተኻኢሉሎ ድሕሪ ውድድር ድማ ናይ ኮንሰርት ስነስርዓት ከም ዝህሉ ካብ መተሓበርቲ ውድድር ዝረኸብና ሓበሬታ የመልክት ዝኸበርኩም ተመልከትና ዜናታት ስፖርት ሰዓት እዚኣቶም ነይሮም ንምክትታልኩም ምስጋን ናብ ኣታኽልትኩም መልሰኩም